ຕອນນີ້ກະ 7 ໂມງເຊົ້າ ກະແວະພັກລົດອີກເນາະ ເທື່ອທີສອງ ຊິໄປຮອດສະຖານທູດກະປະມານຈັກຊົ່ວໂມງ ຂີ່ລົດ 5 ຊົ່ວໂມງ ຈັ່ງຊິຮອດສະຖານທູດ. ອອກມາແຕ່ໂມງທຳງານ ໂມງພັກກະຕີ 4 ຕີ 4 ເກືອບຕີ 5 ອອກມາ ນອນບໍ່ຫຼັບເບິດຄືນ. ມື້ນີ້ກະປົກກະຕິກະໄປເປີດນ້ຳໝາມາໂທ້ແລ້ວມື້ນີ້ 7 ໂມງລະ ຕື່ນແລ້ວ ອາບນ້ຳໄປເຮັດງານ. ແຕ່ວ່າມື້ນີ້ພັດມື້ຊິເດີນທາງກັບໄທ. ຍ່ຽວຢູ່ເວີຍ ມັນຍ່ຽວມີອອກ ມັນມີທັນໄດ້ປວດແຮງ. ຍ່ຽວມີອອກ. ຄົນຢືນເຄືອກັນໂພດ. ໂອ້ ກະຈົກກະໃສໆ ວ່າທີ່ນີ້ແນມເບິ່ງເພິ່ນກະໂຊລາໂຊແລງຢູ່ຕາຂ້າງນະ. ເຫັນຫຳບໍ່? ນີ້ເດີ. ຈັກໜ້ອຍກະເດີນທາງຕໍ່ເນາະ ດຽວໄປຮອດສະຖານທູດ ດຽວກະຊິອັບເດດອີກ.